ሰላመትና ትብጽሐኩም ሐይሳም መተቅብለትና። ናይ ዮም አርእስና ወራታት ጀራዲን ሙዴርየት ሐመልማሎ ለከስስ ቱ። ሙዴርየት ሐመልማሎ እት አቅሊም ዐንሰባ ለትትረከብ ሙዴርየት ታ። እላ ሙዴርየት እላ ስዕ እዳራት ደዋይሕ ወሐድ አርበዕ ቀርያት ባ። እትሊ ስዕ እዳራት ደዋይሕ ሐድ 17,000 ዓኢላት እብ ትንፋስ ህዬ ዝያድ 45,430 ትንፋስ ነብሮ። እላ ሙዴርየት እላ ፍሒና ምድራ ረኤና ምን ገብእ፣ አድብራ ወጋድሞታታ ኩሉ ሐድ 454 ኪሎ ሜትር መረባዕ አው 45,430 ሄክታር ገብእ። ሙዴርየት ሐመልማሎ ዝያድ እብ ጀራዲን ትትአመር። ምን መሓዝ ዐንሰባ እባ ትረክቦ ዔማት ማይ ሄነ ምን ዘበን ጥልያን እት እተይ ፈዋክህ ወሐመሊት ዶር ዐቢ ዲብ ወደ ትትረከብ። እትላ ሙዴርየት ለገብእ ወራታት ጀራዲን እት መሓለት ክም ሀላ፣ እት ሀወኖት ዐዳጋ ለመንጠቀት አው እብ ደረጀት ወጠን ለባታ ተረት ወለወራታት ለሳድፎ መታክል ሚ ክም መስል እግል ንርኤ ቱ። እት ሙዴርየት ሐመልማሎ ለልትዐመር ጀራዲን ለበዝሐ እት አግዳም መሓዝ ዐንሰባ ቱ። ምን ዘበን ጥልያን ህዬ የም አለቡ ፍርያት ሐመሊት ወጀራዲን እት ለአፈሬ ጻንሕ ቱ። እት አግዳም ለመሓዝ ልግባእ ወምና መሓዝ ሪም ለቤለ አራዲመ ብዙሕ ፈርያት ልትረከብ። ኣብዚ ንዞባ ዛጊት ዝሕረስ ዘሎ ንኣሕምልቲ ዝኸውን ኣስታት፣ ኣብዚ ግዜ እዚ ኣስታት 90 ሄክታር ኣለና። ዝሕረስ ዘሎ ኢና ንብል ዘለና። ንኣሕምልቲ ክኸውን ዝኽእል ስፍሓት መሬት ግን ክሳብ 150፣ 200 ሄክታር ኣቢሉ ዝበጽሕ ኣለና ኣብዚ ንዞባ ማለት እዩ። ዛጊት ተበጺሑ ዘሎ ግን 90 ሄክታር ንኣሕምልቲ ንጥቀመሉ ኣለና ኣብዚ ግዜ እዚ። ፍረታት፣ ከምቲ ምስ ኣሕምልቲ ዝበልክዎ እዩ። ምኽንያቱ ንኣሕምልትን ንፍረታትን ዝኸውን ስፍሓት እዩ። ካብ 150 ክሳብ 200 ዝኸውን ንፍረታት ዝኸውን እውን ኣሎ። ዛጊት በጺሕናዮ ዘለና፣ ክሳብ 600 ሄክታር ዝኸውን፣ ይቕሬታ፣ ክሳብ 600 ሄክታር ዝኸውን ድሕረስ ልምዓት ናይ ጀራዲን ኣሕምልትን ፍረታትን ክኸውን ዝኽእል ቦታ ኣሎ። ካብኡ ዛጊት ተሓሪሱ ዘሎ 312 ሄክታር ንፍረታት ኣለና። ስለዚ ንኣሕምልቲ ክሳብ ሕጂ 90 ኣሎ። ናይ ፍረታት ከኣ 312 ሄክታር ኣለና ማለት እዩ። እታ ሙዴርየት ሐመሊት ክማ ናይ ፈዋክህ እብ ብዝሐ ለፈሪ ምንመ ኢኮን፣ እብ ፍንቱይ ከራ ጠማጥም ላኪን እብ ብዝሐ ፈሬ። እግል ጠለብ ዐዳገ ለመንጠቀት ህዬ ካፊ ክምሰልቱ ልትአመር። አንዋዕ ናይላ እታ ሙዴርየት ለፈሬ እበ ከስስ። ቀንዲ ዝፈርዩ ኣሕምልቲ ኮሚደረ ብቀዳማይ ደረጃ ዝስራዕ እዩ። ብውሑድ መጠን ካብ ውሑድ ዝበለ ሽጉርቲ፣ ሽጉርቲ ቀይሕ ማለትና እዩ። ቀጺሉ ኣሕምልቲ ከም እኒ በዓል ምሉኽያ፣ ጅርጅር፣ ኣድሪ፣ እዚኦም ከኣ ካብቶም ቀንዲ ዝፈርዩ ኣብዚ ከባቢ ኣሕምልቲ እዮም ማለት እዩ። ለሐመሊት ለፈሬ ጠማጥም ህላ፣ ጎዕ ህላ፣ በሰል ህላ፣ ለፈሬ ዲብለ ዐድ ዲብለ ለሕነ ለንወድዩ እሊ ፍርያት እሊ እሊቱ። ጠማጥም ወጎዕ ወበሰል። ወላ ላንረክብ ምን እሊ ንረክባ። ምን እሊ ፍርያት እሊ ጠማጥም ወጎዕ ወበሰል። ባምየት ከማን ህሌት፣ ላኪን ባምየት ሐቆ ቲደቃካ አርድ ማይ ሊተንከፍ እግል ልግበእ ብቱ። በዱ ያነ ሊትሐረሰ። ሕነ ዘትሊ ብዙሕ ባምየት ለልትነፈዕ ኢላ ኖሮ ክሎ እንዲኮን፣ ለንትነፈዕ እቡ ሰለስ እለን ተን ጎዕ ወጠማጥም ወበሰል ተን ሕነ ልትነፈዕ እቡ። ወምሎክየት ወዴ ክድረት ህሌት ከማን ክድረት እቡ ትትነፈዕ። እብለን ተን ለን ፍርያት ሕነ ልትነፈዕ እቡ። እት ሙዴርየት ሐመልማሎ ዝያድ ለፈሬ ጅንስ ፈዋክህ ለበዝሐ መንጋ ወአራንሺ ቱ። ብዕድ ፈዋክህ ላኪን ኢልትዐመር በህለት ኢኮን። ትርበት ለመንጠቀት እግል ኩሉ ጅንስ ፈዋክህ ቃብለት ክምሰልታመ ለሐረስቶት ለእብ አካት ልትሃገው። ፈርያት እላ ሙዴርየት ላኪን እግል አቅሊም ዐንሰባ እብ ፍሬታት እግል ልትአመር ምነ ለወደዩ ፍርያት ቱ። ብፍረታት ድማ ቀዳማይ፣ ብደረጃ ዞባ እውን ቀዳምነት ዘስርዓና ማንጉስ እዩ። ድሕሪኡ ኣራንሺ እዩ። ድሕሪ ኣራንሺ ለሚን፣ ድሕሪ ለሚን ፓፓየ፣ ድሕሪ ፓፓየ ዘይቱን ሕጂ ተሰሪዑ ኣሎ። ቀደም ግን ዘይቱን ድሕሪ ማንጎ ዝስራዕ ነይሩ ማለት እዩ። ሕጂ ግን ኣብዚ ሕጂ ግዜ ዘይቱን ዳርጋ እንዳጎደለ ከይዱ፣ እዚኦም እቶም ቀንዲ ፍርያት ናይዚ ዞባ እዮም ማለት እዩ። ኣብዚ ክጎስዮ ዘለኹ መንደሪን ምስ ኣራንሺ ስለ ዝሓሰብና ኢና፣ መንደሪን እውን ኣሎ ማለት እዩ። ኩሉ ልትከበት ለእርድ ክባተቱ ሚ ቱ፣ ለእንሰር ማንጉስ ልግባእ፣ አራንሺ ልግባእ፣ ለይሙን ልግባእ፣ ኩሉ ልትከበት። ለይበቅል ዲብ እንሰር ይሀላኒ። ወለ እስክ ለሐመሊትመ እግል ልቅበል በቅል። ሐምለ እግል ልብቀል ቀትር ኩሉ በቅል ዲቡ። ከመዶሎ ልትከበት። ኩሉ ልትከበት። እስክ ከረ ባባይመ በቅል። ባባይመ እደብለ ተሐት ዋድያሙ ህሌነ ባባይ። ባቅል ሀለ ተማም ማጽእ ሀለ። ላኪን ለፍረ ናዩ ለእርድ አወል ሽቁል ለትሐድዩ። እምበል ሽቁል ሐተ እግል ልግበእ ኢቀድር እንዲኮን፣ ማሻላ ሐት ለኩሉ ልትከበት እንሰር። ከረ እሊ ማንጉስ እብለከ ለህሌኮ፣ ከረ አራንሺ እብለከ ለህሌኮ፣ ከረ ለይሙን ለእብለከ ለህሌኩ። እሊ ለዲብ እሊ እርድ ሰኒ ለለዐቤ ዕጨይ ቱ። ዲብ ፈዋኪህ አራንሺ ህላ፣ ማንጉስ ህላ፣ ሎቢን ህላ፣ ባባይ ህላ። እሊቱ ለፈዋኪህ ለናይነ ዲብ እሊ ሕነ ለንትነፈዕ እቡ እለን ተን ወካስከ ማንጉስ ወአራንሺ ቱ ሕነ እቡ ልትነፈዕ ለፈዋኪህ። ወለ ሕነ እግሉ ትጋንሕ በለቱ ለሒላትነ ወለ ለህሌት እነ ዲብ አራንሺ ተ ወለ ንበድያ ወምስለ ማንጉስ ቱ ለሒላትነ። ሎቢን ህላ ወባባይመ ህላ ላኪን ክም አካን ማንጉስ ወአራንሺ ገብእኒ። ወብዞሕ እብ እሊ ለእንርኤ ሕነ ማንጉስ ወአራንሺ ቱ። እት ዐድና እብ ዓመት ፍርያት ሐመሊት ምን ወቅት እት ወቅት ዐቦት እት ለአርኤ ማጽእ ቱ። እብ አሳስ ለውዛረት ሐርስ እትላ ሰነት ለአፍገረቶ ተቅሪር፣ እብ ደረጀት ወጠን ፍርያት ሐመሊት ወፈዋክህ እብ ሰብዕ ዕጹፍ ዐቦት ክምሰል አርአ ልትአመር። ምዴርየት ሐመልማሎማ እትለ ዐቦት እብ ደረጀት ወጠን ናያ ገርዛ ክም ለህለ እግላ እሙር ቱ። እዚ ናይ ፍርያት ኣሕምልትን ፍረታትን ሓደ ካብቲ ቀንዲ ኣታዊ፣ ምንጪ ኣታዊ ናይዞም ሓረስቶትና፣ ናይዚ ህዝብና፣ ናይዚ ንኡስ ዞባ እዩ። ስለዚ ኣብኡ ናይ ምውፋር ቀንዲ ከም ቀዳማይ ስርሖም እዮም ዝረእኽዎ። ስለዚ ብፍላይ ኣብ ኣሕምልቲ ክሪኦም ከለኹ ንሕጂ፣ ክብን ለጠቕን ናይቲ እትዋት ኣሎ ወይ ድማ ናብ ወፍሪ ናይ ምግባር ክብን ለጠቕን ኣሎ። እንታይ እዩ እቲ ክብን ለጠቕ ዘብሎ? ሓደ ወቕቲ እዩ። ኩሉ ግዜ ኣሕምልቲ ክንዘርእ እንከለና ምስ ወቕትታት ኢና ንኸይድ። ኣይናይ ወቕቲ እዩ ዝበለጸ ንኣሕምልቲ? ንኣብነት ኮሚደረ ኢልና እንድሕር ጠቒስና፣ ኮሚደረ ትዝረኣሉ ኣብዚ ከባቢ ክልተ ግዜ እያ። እቲ ሓደ ካብ ወርሒ ጥሪ ጀሚሩ ዝዝራእ እዩ። እዚ ናብ ወርሒ 6 ከባቢ እትዋት ዝህብ ማለት እዩ። እቲ ካልኣይ ከኣ ኣብ ወርሒ 10 ተዘሪኡ ናብ ወርሒ 1 ገጹ ዘላግብ ማለት እዩ። ስለዚ ኣብቲ ናይ ዝናብ ውሕድ ዝበለሉ ግዜ ኮሚደረ ትኣትወሉ ወቕቲ እዩ። ስለዚ ክብን ለጠቕን ናይ ኣሕምልቲ ግዴታ እዩ ማለት እዩ። ቀጻሊ ሓደ መስመር ሒዙ ንላዕሊ ዝጓዓዝ ኣይኮነን። ዝመጽእ ግዜ ግን ምናልባት ኣብ እዚ ክረምቲ ምስ ሓለፈ ክሳብ 120፣ 130 ሄክታራት ይበጽሕ እዩ። ክሳብቲ ንብሎ ዘለና ኩሉ ናይ ኣሕምልቲ ክኸውን ይኽእል እዩ ንብሎ 150 ሄክታር ንበጽሐሉ ግዜ ኣሎ ማለት እዩ። ስለዚ ብኡ መጠን እዩ እቲ ዕብየቱ ይውስኽን ይንእስን እንብሎ ማለት እዩ። እዚ ንኣሕምልቲ ዝምልከት እዩ። እሊ እብ ደረጀት ወጠን ተሐቀቀ እምብሉ ለጸንሐነ ዐቦት ፈዋክህመ ለከስስ ቱ። ምን ወቅት እት ወቅት እታ ሙዴርየት ልትአሰስ ለጸንሐ ጀራዲን ሐዲስመ ኦሮት ምና እግለ ወሱክ ፍርያት ለለአክድ ቱ። እሊ በህለት ዕልብ ጀራዲንመ ወስክ ጸንሐ በህለት ቱ። እለ እበ ከስስ መክተብ ውዛረት ሐርስ ለሙዴርየት ክእነ ልብል። ኣብ ፍረታት ግን ፍልይ ዝበለ እዩ ካብ ኣሕምልቲ። ምኽንያቱ ፍረ ሓንሳብ ተዘሪኣ፣ ፍረ ንብሎም ከም በዓል ኣራንሺ ለሚን ማለትና እዩ። እዚኦም ግን ሓንሳብ ተዘሪኦም ንነዊሕ ግዜ ስለ ዝጸንሑ ኣብኦም ናይ ስፍሓት ሄክታር እንዳዓቀንናዮ ኢና ንኸይድ፣ እንዳወሰኽና ንኸይድ ኣለና ማለት እዩ። ኣብዚ ዓመት እዚ ጥራሕ ልዕሊ 15 ሄክታር ዝኾኑ ሓደሽቲ ፍረታት ተተኸሉ ኣለውና። ስለዚ ይውስኽ ኣሎ ማለት እዩ። 312 ኣለና፣ ኣብ መጻኢ ክንድዚ እዩ ክንብል ኢና፣ ክንውስኽ ኢና ደሚርና ማለት እዩ። ኣብ ፍረታት እቲ ዝራእ እንዳወሰኸ፣ እንዳወሰኸ፣ እንዳወሰኸ እዩ ዝኸይድ ዘሎ። ብፍላይ ኣብ በዓል ኣራንሺ፣ ከምኡውን ለሚን፣ ማንጉስ እንዳወሰኸ እዩ ዝኸይድ ዘሎ። ኣብዘን ፍረታት እዚአን ዝያዳ ጸቒጦም ሓረስቶትና እንዳስፍሑ ይኸዱ ኣሎ ማለት እዩ። ብኣንጻሩ ካልእ ጸገማት ዘጓንፎም ከም ንበዓል ዘይቱን ዝኣመሰሉ ግን እናጎደሉ ይኸዱ ኣሎ። እዚ ማለት ሓደ ሓፈሻዊ ሕማም፣ እዚ ካብ ማእከላይ ባሕሪ ከባቢ ዝተበገሰ ወይ ከዓ Mediterranean fruit worm ንብሎ፣ ኣብ ዘይቱን ኣገዳሲ ኣሸጋሪ ስለ ዝኾነ ዘይቱን ዳርጋ እንዳጎደለ ከይዱ። ብኣንጻሩ ግን ናይ ንበዓል ኣራንሺ፣ ለሚን፣ ማንጉስ ግን ከኣ እንዳወሰኸ ከይዱ ኢልና ንገልጾ ማለት እዩ። ቃብለት ተ። ናይ ጀራዲን ቱ ለአጥራፍ ለመሓዝ ረአይከ ገብእኒ ጀራዲን ቱ። ላኪን ሰበት ሔለት አዳም ሰሩ ለኢወድዩ ባዝሕ እንዲኮን፣ አርድ ዮም ለእግል ጃርዲን ለገብእ ወትርበቱ ናይ ጃርዲን ተ። ናይ ጃርዲን ለብላከ ናይ አራንሺ ተ። ናይ አራንሺ ተ በስ ሐዜ መሓዝ ገም ገብእ፣ መሓዝ ሐዜ አራንሺ ላኪን ተረከብከ ዘሩ። ምሽክለት አለቡኒ። ናይ አራንሺ ተ ለትርበት እለ፣ ናይ ሐመልማሎ። ወክዳርመ ብተ ላኪን ክዳርመ አዳም አራንሺ ለዕንቱ ለትገንሕ በለት። አራንሺ ወድ ለሰባት። እት ሙዴርየት ሐመልማሎ ለገብእ ወራታት ጀራዲን ሰነት ኩላ ልትከደም። ክመ ቀደም ሕርየት እት ሰነት ኦሮት ሒን ልትረከብ እተይ ሌጣ እንዴ ገብእ፣ ፈዋክህ ልግበእ አው ሐመሊት እብ ምግባይ ተቅይም ሰነት ኩላ ፍርያት ለህይብ። እብል አሳስ ህዬ፣ ዐዳገ ዐድና እት ሀወኖት ዶር ዐቢ ወዴ። ፍርያቱ ሄኒ እታ ሙዴርየት አው ከረን ሌጣ እንዴ ገብእ፣ አስክ ከረ አስመረ ወብዕድ መናጥቅመ ገይስ። ኣብዚ ዘለዉ ሓረስቶት እቲ ብዘይ ቀልዓለም እቲ ዘፍርይዎ ፍርያት ኣዝዩ ብዙሕ እዩ። ብዙሕ ስለ ዝኾነ ኣብ ንኡስ ዞባ ሓመልማሎ ስለ ዘለና ኣብ ንኡስ ዞባ ሓመልማሎ ይሃልኽ ማለት ኣይኮነን። ኣዝዩ ብዙሕ እዩ። ካብዚ ሓሊፉ ንከረን፣ ካብ ከረን ሓሊፉ እውን ክሳብ ኣስመራ እዩ ዕዳግኡ ማለት እዩ። ዕዳጋና ከረን ኣስመራ እዩ ቀንዲ። ብውሑድ መጠን ከኣ ከምዚ ዝረዓሰብኩሞ ኣብ ሓመልማሎ እውን ገለ ኩዳራት ኣሎ ማለት እዩ። ሕጂ እንታይ እዩ ኣበርክትኡ? ከመይ እዩ ኣብቲ ዕዳጋ ናይዚ ሃገር ዝንቀሳቐስ ዘሎ እንተኢልና፣ ንኡስ ዞባ ሓመልማሎ ዓብዪ ኣበርክቶ ኣለዎ ኣብቲ ፍርያት። ምኽንያቱ እዚ ከምዚ ዝገበሮ ዓመት ሙሉእ ናይ ኣሕምልቲ ወይ ፍረታት እትዋት ኣለዎ። እዚ ከምዚ ክኸውን ዝገበሮ ከኣ ብቐንዱ ሩባ ዓንሰባ ሰንጢቕና ስለ ዝሓልፍ እዩ። ተራ ናይ ሩባ ዓንሰባ፣ ድሕሪኡ ድማ ተራ ናይቲ ሓረስታይ ካብቲ ሩባ ዓንሰባ ምንጪ ማይ ብምርካብ፣ ብዕቱብ ነቲ ናይ ፍርያት ኣሕምልትን ፍረታትን ስለ ዝሓዞ፣ ብመጠን ከኣ እታወቱ ወይ ከኣ እቲ ዘሎ እቶት ንከረን ነስመራ ዓቢ ጽልዋ እዩ ዘለዎ። መብዛሕትኦም ሓረስቶታትና ሂሉክስ መኪና መሊኦም ካብዚ ነስመራ ክሸጡ ኢና ንሪኦም ማለት እዩ። ስለዚ ክሳብ ኣስመራ ጸላዊ ምዃኑ ኢና ንፈልጥ ማለት እዩ። ካፍ ረክብ ሀላ። አካን ኩዳር ኖስ እግል ሸድ እግልኩም ቱ። ሐተ ሓጀት ናቅሰት ምነ ለቦምነ። ካፍ ኩል ሀለ ዲቦም። ዲብ ሱቅ እንደ ጌስከ እብ ለሀይ እብ ለሀይ ልግበእ እንደ መጽአ፣ ዐፍሽ እንደ ሰአንከ ኢትገይስ፣ አካን ኩዳር እንደ መጽአከ፣ አራንሺ እንደ ሰአንከ ኢትገይስ፣ በናነ እንደ ሰአንከ ኢትገይስ፣ ከመዶረ እንደ መልያን ሀላ፣ ኩዳር ኩሉ መልያን ሀላ። አይ አካን እቡ መጽእ ዲቡ። ኖስ አደላ ምዕላት እሊ ዲቡ ምን ከለ እስክ ግንዳዕ መጠለ ከመዶሬ። ምን ግንዳዕ እሊ ኩሉ እብ ኬን ለዐላ። ከረን መጽአ። ሰለስ አይሱዙ መጽአ ዲብ ከረን። ሰብ ጀራዲን ለሙዴርየት መሻክል አው ሒዲና ማይ ክም አለቦም ቱ ለልትሃገው። መሓዝ ዐንሰባ ምን ቅሩብ ሰነት ካምለት ማይ ክምሰል ረክቦ ምኑ፣ ለማይ ላኪን ምን ዔለ አስክ ግራህ እት አብጽሖቱ እትሊ ወቅት መሻክል ጃዝ ክምሰል ቦም ሸርሖ። እግልሚ እብ ሞተር ሰበት ልትነፍዖ። እለ ለሰረረተ መሓዝ ዐንሰባ ደማነት ማይ ክም ወደ እግሎም ልትሃገው። ገበይ መትነፍዖቱ ላኪን ናይ ለመቱ ለሀላ። አስተዮት እብ ተድቢር አው እብ ቀጠር ምን ገብእ ለሔሳ ክምሰልቱመ ልትሃገው። እሊ ለልትሐዘ እቡ ሰበብ ህዬ፣ እብ ቀጠር አው ብዕድ አግቡይ ተድቢር ለገብእ አስተዮት ጃዝ ሰበት ለአውሕድ። ሩባ ዐንሰባ መጀመርያ ጀርዲን ኣሎ ክንብል ወይ ከኣ ጀርዲን ክንሰርሕ እንድሕር ደኣ ደሊና፣ ቀዳማይ ክነውሕሶ ዘለና መሬት እዩ። ድሕሪ መሬት ከኣ ማይ እዩ። መጀመርያ መሬት ትሕዝ፣ ደሓር ማይ ይህልወካ፣ ድሕሪኡ ዓያዪ ጉልበት ጥራሕ ማለት እዩ። ዓያዪ ጉልበት ምስ ተረኽበ፣ እቲ እንደልዮ ዘለና እትዋት ክኣቱ ደሓን ዝኾነ መንገዲ ፈጢሩ ኣሎ። ስለዚ ንዓንሰባ ንሙሉእ መሬት ዓንሰባ ክንግምግሞ እንተ ደኣ ኮይንና፣ መሰረቱ እቲ መሬቱ ጽቡቕ መሬት እዩ። ምኽንያቱ መብዛሕትኦም ኣግራብ ወይ መብዛሕትኦም ፍረታት ይኹኑ ኣሕምልቲ ሑጻዊ ዱኻ ሓመድ እዮም ዝምችኦም ወይ ከዓ ዝፈትዉ። ስለዚ ዘሎ ሓመድ ኣብ ገምገም ሩባ ዓንሰባ ዘሎ መብዛሕትኡ ሓመድ ከዓ ዱኻዊ፣ ሑጻዊ ዱኻ እዩ። ስለዚ ንሕርሻ ወይ ከዓ ንፍረታት ይኹን ንኣሕምልቲ ኣዝዩ ምቹእ እዩ። ሓደ እዚ ካብቲ ቀዳማይ ከምኡ ክኸውን ዝገበሮ ወይ ከዓ ዝበዝሕ ፍርያት ንኸፍሪ ዝገበሮ እዩ። እቲ ካልኣይ ከዓ፣ እቲ ቀንድን ካልኣይን ከዓ ሩባ ዓንሰባ እዩ። ምኽንያቱ ምንጪ ናይ እዚ ከባቢ ዘለዉ ሓረስቶት ብምሉኦም፣ ዋላ ካብ ከባቢ ላበርዕድ ኣትሒዝና፣ ካብ ከባቢ ዓዲ ተክሌዛን ኣትሒዝና እንድሕር ርኢናዮ፣ የማነ ጸጋሙ እዚ ሩባ ዓንሰባ ኩሉ ጀራዲን እዩ። ብዓቢኡ ላበርዕድ ስቴት ኣሎ፣ ከምኡ እንዳበልና ኣብዚ ዘለናዮ ንበጽሕ ቦታ ንመጽእ ማለት እዩ። ስለዚ ኣብ ሓመልማሎ ከኣ እቲ ጽቡቕ ነገሩ ብማእከል ሰንጢቕዋ እዩ ዝኸይድ። ስለዚ ካብዚ ተረባሕቲ ዝኾና ምምሕዳራት ከባቢ ክንጠቅስ ኣፈቲና፣ ፍረዳርብ፣ ምምሕዳር ከባቢ ፍረዳርብ፣ ምምሕዳር ከባቢ ሓመልማሎ፣ ምምሕዳር ከባቢ ገንፈሎም፣ ምምሕዳር ከባቢ ዝሮን፣ ብምሉአን እዘን ሩባ ዓንሰባ ተንኪፎን ዝሓልፋ ምምሕዳራት ከባቢ እየን። ካብተን ትሽዓተ ሓሙሽተ ሩባ ዓንሰባ ሰንጢቕወን ዝኸይድ። ስለዚ እቲ ምንጪ ማይ ኣብኡ ምህላዉ፣ ብቐንዲ ሰንጢቑ ይሓልፍ ምህላዉ፣ ኣብቲ ኣሕምልትን ፍረታትን ዓቢ ድርኺት ገይሩ ኣሎ ኢልና ክንገልጾ ንኽእል ኢና። ዶር ናይ መሓዝ ዓንሰባ ጠብዓን ሚ ቱ ለመኽዙን ልማእ ንብሎ አው ለስቶር እግለ ዐወሊ ተ ለንትነፋዕ። ጠብዐን እንሰር እትሊ ጀራዲን እሊ፣ አነ ዐይለ ሐቆ ሐፈርኮ፣ ሐቆ ለመንጠቀት ማይ ሀለ ዲበ ምን ገብእ፣ ለልማእ አልአርዲ ተሐት ለሀለ ተ ማይ፣ እሊ ለዐንሰበ እሊ ወድዮ። ፈአብ ገሌ ገሌ መናጥቅ አዘ ንሕነ ዲቡ ሕኩመት አብ ደረጀት ደውለት ስዱድ ወእሊ ገብአ ሀለ እግለ ለማይ እግል ልትዐቀብ እንዴ ገብአ፣ በደል እሊ ማይ ዐንሰበ እንዴ ንርእዮ እበ ዕንታትነ አስክ ሱዳን ቱ ለገይስ። ላኪን ገሌ ገሌ ናይ ተሐት ባይታዊ ዲጋ ለልበሀል ዲብ አርድ እንዴ ሐፈርከ ለማይ ከም ሐልፍ፣ ላኪን ለመንጠቀት ለሀለ ዲበ ለሐርስ ወጀራዲን ከም ለስተፊዶ፣ እሊ ቱ ለማይ መዕናህ ዶሩ ብዙሕ ቱ። ማይ ማሻአላ በስ ግሩም ሀለ ማይ። ማይ እሊ ወቅት እሊ ሸህር 5 ወገሌ ሸህር 6 ምን ኢገብእ ማይ በስ ዐንሰበ ወል እብ ማይ ምን ትብሎ ለቡን። ዐወሊሁ ማሻአላ ቱ። ኪን በስ ዐወሊ ዐንሰበ ላቱ ማይ በስ ማሻአላ ቱ ሀላ ዲቡ ማይ። እሊ ዐወሊነ እብል ለሀላ ማይ እንደ ባጥረ ምን ትብሎ ኢነባጥርኒ በስ። በዐል ጃርዲን እብ ኩል ሐድ እግል ልሽቄ ቡ። ሸቃላይ ልግበእ እብ አርወሐቱ። ወምነ ጃርዲኑ ህዬ ኢፈሌ ምነ። ዲባቱ በስ ለእሉ አዕመል ምን ገብእ። ምን ንዋይ ቀሬ ወምን አዳም። ወጃርዲኑ ሸጌ። ሸቃላይ ልግበእ ወምን ኖሱ። ጅሁድ ሸዲድ ለትሐዝዩ። ላዝም። ወሰብርመ ለትሐዜ። እድንያ ማ ኩለ ሰብር ተ። ሰብር ሐቆ ያለብካ ኢትትዐወት። ላኪን አስባርካ ምን ገብእ ወሸቄካ ምን ገብእ ትትዐወት ላዝም። ያ። ፍርያት ሐመሊት ወፈዋክህ ክል ዶል ለትሳዋ ፍርያት ኢለሀይብኒ። ዶል ዶል ፍርያት ብዝሕት ትትረከብ ወዶል ዶል ህዬ ለፍርያት ልውሕድ። እግል መሰል እት ናይ ዮም ዓመት እተይ ማንጋ ርኤና ምን ገብእ፣ ክማ ልትሐዘ ክም ኢኮን ሰብ ጀራዲን ወሐረስቶት ልትሃገው። እሊ ህዬ ናዩ አስባብ ክም ቡ መክተብ ውዛረት ሐርስ ሙዴርየት ሐመልማሎ ለአሽር። ዝኾነ ገረብ ልክዕ ከም ደቂ ሰባት ከምቶም ህይወት እንስሳታት እንብሎም ዝተፈላለየ ባህሪ ዘለዎም ኣብ ኣትክልቲ እውን ውርድ ኢልና ኣብ ጥልቕ ኢልና ኣብቲ ውሽጢ እንተኣቲናዮ ዝተፈላለየ ባህሪ ነናቶም ባህሪ ኣለዎም። እዚ ነናቶም ባህሪ ከዓ እንኮላይ ምስ ናይ ኩነታት ክሊማ ከዓ ይጽሎ እዩ ማለት እዩ። ንኣብነት ኣብ ማንጉስ ኢና ሕጂ ክንመጽእ። ማንጉስ ዓመት ዓመት እናጸቐጠ ምህርቱ ዝህብ ዓይነት ባህሪ ዘለዎ ገረብ እዩ። እዚ ኣልተርኔቲቭ ቢሪን ንብሎ ብእንግሊዝኛ ማለት እዩ። ስለዚ ኣብ ሓደ ዓመት ቁሩብ እትዋት ይህበካ፣ እቲ ሓደ ዓመት ከኣ ብጻዕቂ ይህበካ። እዚ ካብቲ ውሽጣዊ ፌኖሎጂ ናይታ ናይ ማንጉስ፣ ናይቲ ገረብ ማንጉስ ኣብኡ ክስታይ ዝኾነ እዩ ዘሎ እዩ ማለት እዩ። ስለዚ እዚ ተፈጥሮ ናይቲ ገረብ ስለ ዝኾነ ቀልጢፍካ ፍታሕ ተምጽኣሉ ነገር ኣይኮነን። ግን ምህርቲ ይጎድል እያ እምበር ዜሮ ኣይኮነትን ትኾን። ትጎድል እያ እምበር ደይዕንብብ፣ ጠቕላላ ፍረ ዘይትህብ ገረብ ኮይና ኣይኮነትን። እተን ውሑዳት ፍረ እውን ክትበካ፣ ውሑዳት ዕምባባ ጌራ ክትበካ እውን ኣብተ ከምቲ ናታ ተወርሳዊ ባህሪ ናታ ግቡእ ዝኾነ ምክንኻን ክግበረላ ኣለዎ። ንኣብነት ማይ ክወሃባ ኣለዎ፣ ግዜ ዕምባባ ድኹዒ ክቕረበላ ኣለዎ፣ ቅድሚ ዕምባባ ምውጻኣ ማይን ድኹዕን ክግበረላ ኣለዎ። ካብ ሕማማት እውን ክትከላኸለላ ኣለካ፣ ወላ ነተን ውሑዳት ምሩጻትን ክትበካ ማለት እዩ። ኣብዚ ሕጂ ግዜ ቁሩብ ኣሰካፊ እንዳኾነ ይመጽእ ኣሎ። እንታይ እዩ ዘሰክፈና ዘሎ? ሓረስታይ እቲ ዝኾነ ምክንኻን ኣይገብረሉን እዩ። ባዕሉ እቲ ገረብ ኣብ ገማግም ሩባ ዓንሰባ ስለ ዘሎ፣ ዓበይቲ ኣግራብ እውን ስለ ዝኾነ፣ ባዕሉ ማይ እንዳሰሓበ ይሰቲ። ተወሳኺ ብዙሕ ኣይድግፎን እዮም። እዚ ኸኣ ኣብተን ውሑዳት፣ እተን ኣብቲ ዝወሓደ ፍረ ዝፈርየሉ ዓመት፣ እተን ውሑዳት እውን ብግቡእ ንኸይፈርየን ቁሩብ ናይ ሓረስታይ ሽግር ኮይኑ ይረኣየና። እንተደይ ኮይኑ ተፈጥሮ እዩ። ነዚ ካልእ ፍታሕ እውን ኣለዎ እዩ። ሚኒስትሪ ሕርሻ ንኣብነት እዚ ቲሹ ካልቸር ወይ ከዓኒ ንእሽተይ ፓርት ካብ ዝኾነ ወሲድካ ዝተዳቕለሉ መስርሕ ኣተኣታትዩ ኣብ ሓልሓል ይሰርሕ ኣሎ። ኣብዚ ኮሌጅ እውን ድሮ ኣብ ምትእትታው በጺሖም ኣለዉ። ኣብ ቅሩብ ዓመታት ይጅምር ይኸውን። ብሓጺሩ ነቲ ማንጉስ ነቲ ባህሪ ናቱ ቀይሮም፣ ኣብ 3 ዓመት ከምቲ ቅድም ዝነበረ 15 ዓመት ምፍራይ ዘይኮነ፣ እሞ ኸኣ ኣልተርኔቲቭ ቢሪን ዝገብር ዘይኮነስ፣ ኣብ 3 ዓመት ቀጻሊ ዓይነት ፍረ ዘለዎ ኣብ ምትእትታው እውን ይግበር ኣሎ። እዚ ሓደ ካብቲ መፍትሒ ክኸውን ይኽእል እዩ። ምናልባት ምስ ግዜ ክኸውን ይኽእል፣ ተደይኮይኑ ግን ሓደ ፍታሕ ክህብ ይኽእል እዩ ንብሎ ኣሎ፣ ቲሹ ካልቸር ማለት እዩ። ንሕና እትሊ መንጠቀትና ደዓም እንታጅ ናይ ፈዋክህ ብዛት ናይ ማንጎ ግሩም ዐለ። ላኪን የም ዓመት ለይትአመረ ሰበብ ሲ ላይ እንታጅ ይሀላኒ እትለ ምዴርየት እለ። ለሰበብ ህዬ እበ ምኤምረት ወሊ እግል ድራሰት ወዶለ አምረም ይህሌናኒ ናይ እሊ። ላኪን ለህይ ከመ ለቤካሁ እብ ደረጀት ደውለት ሰበት ገአ፣ ላኪን እትለ ምዴርየት ሐመልማሎ 2020 ለእንታጅ ግሩም ዐለ፣ ላኪን እተ ዐውል ናይ ሰበት ኮሮና ወእሊ ዐውል ግሩም ኢረክበውኒ ለሐረስቶትነ። አራንሺ ሀዬ ከማን ነፍስ ልሓል አዜቱ ለቶማ ነፍሱ ለሐልፈት ሰነት ለእንታጅ ወሰከ። 21 አዜ ለሰነት ለሀሌነ ዲበ፣ ላኪን መንጋ አዜ እግል እቴቱ፣ አዜ ህዬ እተ እትያቱ ሕና እሊ ብነ መረ ስክፍተታት ሀለ ግና እግልሚ ሑድ ሀለ፣ መረ ሑድ ቱ ለሀሊ። እምበል ጎማት ወምክር ውዛረት ሐርስ ለገአ ጀርዲን እግል ልትዓወት ኢቀድርኒ። እብል አሳሴ፣ ሰብ ጀራዲን ምን ውዛረት ሐርስ ለረኩባ ሰዳይት ማዳት አው ምክር እት ወራታቶም ክምሰል ሰድዮም ለአሽሮ። ምኤምረት ሐርስ ለሙዴርየትመ ሰብ ጀራዲን እታ ለወዱ ወራታት ጀርዲን ምስል መክተብ ሐርስ ምን ቅሩብ እግል ልሽቀው ክምሰል ቦም ገሙ። ኣብዚ ንኡስ ዞባ እንታይ እዩ ተራኹም ኣብ ምዕዋት ናይቲ እተውነት ናይ እቶት ምብዛሕ ኢልና እንድሕር ደኣ ክንዛረብ ኮይንና፣ ሚኒስትሪ ሕርሻ ከም መትከል ዝስርሓሉ፣ እዚ ንኡስ ዞባ ከኣ ብመሰረት ናይቲ ንኡስ ዞባ ናይቲ ሕርሻ ዘውጽኦ መምርሒ እንኸደሉ ክኢላታት ኣለውና። እዚኦም ክኢላታት ንሓረስታይ ኩሉ ግዜ ኣድቫይስ እንዳሃቡ ክሳብ ኣብ ደረጃ ምምሕዳር ከባቢ ወሪዶም ይሰርሑ ኣለዉ። እዚ ከኣ እንታይ እዩ ዝሕግዝ? እቲ ሓረስታይ ብቐረባ ኢሂን ሚሂን ክብሎ ዝኽእል፣ ክሓቶን ክምልሰሉን ዝኽእል ክኢላ ኣብ ጎኑ ንምርካብ፣ በዚ መጠን ከኣ ኣብ ምምኻር ናይ ጀርዲን ምምስራት ይኹን፣ ነቲ ዝነበረካ ጀርዲን ምምዕባል ይኹን ዓቢ ተራ ገይሩ እዩ። ብኡ መጠን ከኣ ኣታዊታት ጽቡቕ ኣበርኪቱ ወይ ከኣ ርእዩ ኢና ክንብሎ ንኽእል ማለት እዩ። ምስልነ እቶም እዴሆም እንደ ሰአነው ምን ኢገብእ፣ ቀደም እዴመ እብ ክቦን ናፍተን ነስእ ዐልነ። እብ ክቦን ለህይቡነ ዐለው። ህቱ ሰባት ባጥራ እንዲኮን እሊ ኮንሺም ምን መጽእመ፣ ደዓመ እደ ኮንሺም መጽአ ሀበውነ። ሐርስ እተ እዴሆም ላላ ኢከርዑነ። ለስራይመ እዘ አነ ኖሼ እንደ ግስኮ ኬን ምነ ለዐል እንደ ግስኮ ደዓም እሊ ጭንጫይ ክም አጀረሴኒ ደወ ሀበውኒ ወደዋየ ወዴኩ። ወዳራት ሐርስመ ግሩም ዐለው ምስልነ። እተ እዴሆም ለሀላት ለኢከርዑነ። በዐል ጀርዲን ክል ዶል እት ጀርዲኑ እንደ ገአ ምን ቅሩብ ለከድም ክምሰልቱ፣ ወእትሊ መጃል እሊ እብ ገሌ ሰብ ጀራዲን ለልትረአ ሕውና ክምሰል ሀላመ ሸርሖ። ጀርዲን ክል ዶል ክም አጅና መራዐየት ክምሰል ለሐዜ፣ ወእብሊ ሰበብ ሰብ ጀራዲን ጀርዲኖም እንደ ጠለቀው ምን አንገዋጋይ እት ሱግ አው ብዕድ ወራታት እግል ልጀመሎ ክምሰል ወጅብ ለሐረስቶት ወውዛረት ሐርስ ለሙዴርየት ረአዮም ለህይቦ። ኩሉ ሰብ ሓደ ዓይነት ኣይኮነን። ኣብ ዓያይነት ወይ ከኣ ኣብ ስራሕ፣ ኣብ ህርኩትነት ማለት እዩ። እዚ ምናልባት ምስ ናይ ተፈጥሮ ዝተሓሓዝ ውሽጣዊ ተፈጥሮ ክጸሉ ይኽእል እዩ። ግን ብዓይኒ ኣብዚ ሕጂ ንሰርሖ ዘለና፣ ብዓይኒ እዚ ንኡስ ዞባ፣ ብዓይኒ ሕርሻ ህርኩት እንብሎ ሰብ፣ መጀመርያ ጀርዲኑ ብግቡእ ዝሓጽር፣ ጀርዲኑ ነታ ሒዝዋ ዘሎ መሬት፣ መጀመርያ ምርካብ መሬት እዩ። መሬት እንተዘይብልካ ህርኩትነት ናትካ ኣይግለጽን እዩ፣ ኣይረኣይን እዩ። መጀመርያ መሬት ንዘለዎ ሰብ መሬቱ ብግቡእ ሓጺሩ ካብ ደጋውያን እንስሳታት፣ ከምኡውን ኣብ ውሽጢ እቲ ብግቡእ ፕላን ገይሩ ነታ መሬቱ፣ እታ ዝደቐቐት ፓርት ናይታ መሬቱ ወላ ዝደቐቐት ክፋል ናይታ መሬቱ ኣብ ልምዓት ዘውዕላ ሰብ፣ ብግቡእ ብሳይንሳዊ መንገዲ ምስ ሕርሻ እናተወሃሃደ ዝሰርሕ ሰብ፣ ካብኡ ቀጺሉ ሕርሽኡ ንኸይጉዳእ ወይ ድማ ንድሕሪት ንኸይምለስ ብባህርያዊ ድኹዕን ማይ ብምስታይን ብባህርያዊ መከላኸሊ ባልዓት እንዳተጠቀመን ዝኸይድ፣ ከምኡ መጠን ባህርያዊ ጥራሕ ክዕወተሉ ስለ ዘይክእል፣ ካልእ እውን ኬሚካላዊ እዚ ሓድሽ ናይ ኬሚካል እውን እንዳተጠቀመ ነቲ ግራቱ ዝኣሊ ሰብ እዚ ህርኩት እዩ ኢና ንገልጾ። ምኽንያቱ ከምዚ ዝገብር ሰብ ባዕሉ እቲ ናቱ ውጽኢት እዩ ዝምስክረሉ። እቲ ውጽኢቱ እንታይ እዩ ዝምስክር? ዕቤቱ እንዳወሰኸ እንድሕር ከይዱ ህርኩት ምዃኑ ኣብኡ እንከሎ ባዕሉ ዝነግረሉ እዩ ማለት እዩ። ስለዚ ህርኩት ሓረስታይ በቲ ዝእትዎ እታወታት ብኡ ክትግምግሞ ትኽእል ቀሊል ነገር እዩ ማለት እዩ። ሰብ ጀራዲን ሙዲርየት ሐመልማሎ እት ወራታት ጀራዲን ተጅርበት ዐባይ ክምሰል ቦም ልትሸረሕ። ለበዝሐ ጀራዲን ዐባይ ናይላ ሙዲርየት መደት ጥልያን ለአንበታ ወምን ወቅት እት ወቅት እት ልትወራረስ ለመጽአ ሰበት ህዬ፣ ለሐረስቶት ተጅርበት ዐባይ እግል ልውደው ክምሰል ሰደዮም ልትቀየም። እዞም ሓረስቶት ኣብዚ ከባቢ ዘለዉ ህርኩታት እዮም ኢልና ክንገልጾ ንኽእል ኢና። ምኽንያቱ ሓደ ጀርዲን ልክዕ ከም ህጻን እዩ። ህጻን ምክንኻን የድልዮ። ድሕር ደኣ ወላዲቱ ኣዲኡ ዘይትከናኸኖ ኮይና፣ ዘምጽኦ ሳዕቤናት ብዙሕ እዩ፣ ይሓምም፣ ካልእ ካልእ ማለት ኣብ ሕክምና እዩ ዝመላለስ። ስለዚ ጀርዲን ከኣ ከምቲ ህጻን ርኢና፣ ዓመት ሙሉእ ንዕዳጋታት ናይ ከረን ይኹን ኣስመራ ክህልዎ፣ ኣበርክቶ ክህልዎ ክእቱ እንተ ደኣ ኮይኑ፣ ኣብ ጎኒ ኢኻ ክትህሉ ዘለካ። ከምኡ ስለ ዝኾነ እዩ ከኣ እዚ ሕርሻ ክሳብ ሕጂ ካብ ዘበን ጣልያን ኣትሒዙ ተወራረሰ ናብ ደቂ ደቆም በጺሑ ክሳብ ሕጂ ከም ንሪኦ ዘለና ቀጠልያ ኮይኑ ክሳብ ሕጂ እቶት ከእቱ ዝኸኣለ ህርኩትነት ናይቶም ሓረስቶት ዝገልጽ እዩ። ምኽንያቱ እንተ ደኣ ሓደ ሓረስታይ ከምቲ ክንብሎ ዝጸናሕና ነቲ ጀርዲኑ ዘይተገዲስሉ ቀልጢፉ እዩ ናብ ዝነበሮ ዝምለስ፣ ናብ ምድረ በዳ ዝምለስ። እዚ ቦታ እዚ ግን ገምገም ሩባ ዓንሰባ ብኹሉ ጎኑ ግን ክሳብ ሕጂ እትዋት ክእቱ ንሪኦ ዘለና እዞም ሓረስቶት ህርኩታት እዮም ኢልና ኢና ክንገልጾም እንኽእል። እዚ ክንብል ከለና ግን ኣብ መንጎ ብብዙሕ መሓንቆታት ዝተርፉ ወይ ከዓ ድሕሪት ዝተርፉ ሓረስቶት የለውን ማለት ኣይኮነን። ቁጠባ ክኸውን ይኽእል እዩ፣ ናይ ዓያዪ ጉልበት ሽግር ክኸውን ይኽእል እዩ። ብገለገለ ጀራዲናት እውን ኣብ መንጎ ዝተረፈ ክህሉ ይኽእል እዩ። ዘይለምዐ እንተደይ ኮይኑ መብዛሕትኡ ገምገም ሩባ ዓንሰባ ዝለምዐ እዩ። ብምሉኡ ለሚዑ ምህላዉ ከኣ ህርኩታት እዮም ኢልና ክንገልጾም ንኽእል። እዚ ሰብ እዚ፣ እዚ ዘሎ ሕብረተሰብ ካብ ከባቢ ናይ መግዛእቲ ጣልያን ኣትሒዙ ኣብ ጀርዲን ዓቢ ተመክሮ ዘለዎ ህዝቢ እዩ። ምኽንያቱ ኣብዚ ከባቢ ፍሉያት ናይ ጣልያን ዝነበራ ቦታታት ኣለዋ፣ ከም ንበዓል ኦርቶላ፣ ማካላሲ። ነዚ ሕብረተሰብ ኣብዚ ዘሎ ከኣ ኣብ ጀራዲን ኢንቨስት ክገብር ጸልይዎ እዩ። ስለዚ ስለ ዝተጸለወ ከኣ ክሳብ ሕጂ ነቲ ናይ ጀራዲን ኣምር ሒዝዎ ይቕጽሎ ስለ ዘሎ ኣብቲ ኣበርክቶ ዓቢ እዩ ኢልና ክንገልጾ ንኽእል ኢና ማለት እዩ። ጀርዲን ትብል እንተ ህሌከ፣ አው በዐል ጀርዲን ቀሊል ሺ ኢኮን፣ እግልሚ ከመ ጅነ ንኡሽ አና ህምን ንኡሽ ተዓብዮ፣ ለዕጨይመ እሊ ሩሕ ብዲቡ አርወሐቱ፣ ለበዐሉ ለጀርዲን ጻብጥ ለሀላ እተ አካን እንደ ገብአ ሚ ተ ለትሐዝያ፣ ዕጨት ዕጨት ሚ ናቅስ ምና ሀላ፣ ሽፍርቱ ናቅስ ምና ሀላ፣ ማይ ናቅስ ምና ሀላ፣ ደወ ተሐዜ ህሌት ገሌ እንዴ ቤላ፣ ሐቆ ህቱ እተ አካን እንዴ ገብአ ይረአያ፣ እብ ማደት በደል ገብእ ሸቃላይ እንዴ ወዴካ፣ ለሸቃላይ ከምስል አክልከ እንዴ ገብአ እግል ልግበእ ኢቀድርኒ። እግልሚ ሸቃላይ በስ ህቱ ለማሄቱ ትለዓልብ ድብከ። እንተ ሙምክን 3 ልትር ተህይበ 4 ልትር፣ ያላ ሕልፍ ሕልፍ እንዴ ቤላ ለሰትዩ። ላኪን እንተ ወላ እበ ሙራቀበትከ ኢትሽቄ ማዳምሲ፣ ሐቆ ርኤካሆም ወታብዐካሆም ለእሊከ ድብ ከደን እግል ልትከዔ ኢቀድርኒ። እዩ። በዐል ጀርዲን፣ ጀርዲን ያኒ ነፍስ ጀርዲን ተ ቤለው። ጀርዲን ምስል እንዳ ገአከ ሐቆ ኢከናከንካሁ ምን ንዋይ ልግበእ፣ ምን አይ አካን ሐቆ ኢከናከንካሁ፣ ሐቆ ከየን ከረን እተ ከረን ሐቆ ሰከብከ እንደ መጽአከ እንሰር፣ ጀርዲን፣ ጀርዲን እግል ልትበህል ኢቀድርኒ እሊ። ጀርዲን ኢኮን በስ እሊ። ናይ ንዋይ በሎ እንዲኮን ጀርዲን እግል ልትበህል። በስ ኬድማይ ምን ገብእ፣ በስ እተ ረእሱ እንደ ገሰ ለሸቄ ቱ በዐል ጀርዲን አነ አምር። ስሜት ጃርዲን፣ ጃርዲን እግል ልግበእ ኢቀድርኒ። እብ ሚ አርወሐትከ ወርድቅከ እንዳ ክዔካ ቱ ለእግል ትርከብ ዲቡ ለትቀድር። ሽፍር ክም ምራድ ሐቆ ኢወዴከ ዲቡ፣ ኳስኳስ ክም ምራድ ሐቆ ኢሀብካሁ፣ ዲብ ወቅ ወቅቱ ሐቆ ኢአስኔካሁ፣ ሐቴ እግል ሀበከ ኢቀድርኒ። ብዙሓት ጀራዲን ሀለው ወደ አቅም እንደ ሰአነው ለመይቶ ለሀለው ለጀራዲኖም መይት ለሀላ። ህላ እግልከ ናይ ናፍታ ጸገም ህላ። ናፍታ ለአትሐዜካ። አራንሺ ዘ ሐቆ ምን ሸህር 1 ወኬን ሐቆ እስክ ሸህር 2 ዐለት ሐቆ ምን ሸህር 2 ወኬን ነዳዲ ተሐዜ። ምን 4 ዮም ምን 5 ዮም ነዳዲ ተሐዜ። ነዳዲ ምስል ፍርያት ለሱቅ ለሀላ ኬን ነዳዲ በስ ምን አካን ወለዐል እሊ ገብእ ገብአን ክም ምራዱ ሰቴ ገብአን ሰበት እሊ ቀለ እሊ ናይለ ነዳዲ ኢምርካብ። ወለ ሒለት ብከም ገብእኔ አራንሺ ምን ለዐሬበ ምስለ ለሀላ ማይ በስ ማይ ሐዜ። ሰብ ጀራዲን እላ ሙዴርየት ተጅርበት ለቦም ወኩሉ ለሳድፎም መታክል እት ልትዓደው ለከድሞ ምንማቶም፣ እብ ፍንቱይ እትሊ ወቀት ላኪን ቀድየት ጃዝ ሙሽክለት ጋብአት እቶም ክም ሀሌት ጠርዖ። ለበዝሐው ሰብ ጀራዲን ምን ለሀ ወለሀ እንደ ወደው ጀርዲኖም እግል ኢልትዓጠል ከድሞ ልትረከቦ። ቀሎት ናይ ጃዝ ላኪን እት ወራታቶም ለዐበ መታክል ጋብእ ክምሰል ሀላ ልትሃገው። መሬት ምስ ተረኸበ ድሕሪኡ ማይ ኣሎ ዶ የለን ኢኻ ትብል። ስለዚ ማይ እንዳሃለወ፣ ኣብ ገምገም ሩባ ዓንሰባ እንዳሃለወ፣ ካብቲ ዔላ ወይ ድማ ካብ ሩባ ዓንሰባ ናብ ጀርዲኖም ከብጽሕሉ ዝኽእሉ መንገዲ ሞተረ እዩ። መብዛሕትኦም ጸዓታዊ ሽግር ኣለዎም። እዚ ማለትና፣ እዚ መስመር ብዙሕ ናይ ልቺ ዝተዘርግሐ፣ ናይ ኤሌክትሪክ ዝተዘርግሐሉ ቦታ ኣይኮነን። ስለዚ ብቐጥታ ሞተርታት እዮም ዝጥቀሙ። ሞተር ክትጥቀም እንተኾይንካ ከዓ ነዳዲ የድልየካ። ስለዚ ናይ ነዳዲ ሓደ ሽግር ኣሎ። ካልእ ኣብዚ ሕጂ ግዜ እንዳተገለጸ ዳርጋ ዝኸይድ ዘሎ ዓያዪ ጉልበት እዩ። ዓያዪ ጉልበት እውን እንዳጎደለ ይመጽእ ስለ ዘሎ፣ ምስ ኩሉ ሽግራት ናይ ስድራ ቤታት፣ እዚ እውን ጀራዲንና ካብ ኣሕምልቲ ናብ ፍረታት ገጹ እንዳጸቐጠ ከይድ ኣሎ። ምኽንያቱ ፍረታት ከም ኣሕምልቲ ምዕያይ ኣይደልን እዩ። ቅልጡፍን ሓጺርን ምዕያይ ደልዮ ኣሕምልቲ እዩ። ፍረታት ግን ኣብ ነዊሕን ቀስ እናበልካ ትዓዮ ዕዮ ስለ ዝኾነ፣ ናብ ፍረታት እንዳዘንበሉ ይኸዱ ኣለዉ። እዚ ማለት ከኣ ሕጽረት ናይ ዓያዪ ምዃኑ የረድኣና ወይ ከኣ ይገልጸልና ኣሎ ማለት እዩ። እንተደይ ኮይኑ፣ እቲ ቀንዲ መሕንቆ እዘን ኢለ ዝጠቐስኩወን እየን ማለት እዩ። ካልእ ሽግር ብዙሕ የለን። ከም ተወሳኺ ከም ሳልሳይ ክንገልጾ እንኽእል፣ ሰለሳይ ደረጃ እውን ክንሰርዖ ንኽእል ከኣ ናይ ሕማማት ሽግር እዩ፣ ባልዓት ሽግር እዩ። ኣብዚ ሕጂ ግዜ ዘርእታት ወይ ከኣ ፈልስታት ምስ ምኽፋት ናይ ኢትዮጵያ፣ ከምኡውን ብዘይሕጋዊ መንገዲ ካብ ሱዳን ብዝኣትዉ፣ እሞ ኸኣ ሕማማት ዝተደርዑ ዘርእታትን ካልኦትን ካብ ቁጽጽር ወጻኢ ዝኾኑ ብብዝሒ ይኣትዉ ስለ ዘለዉ፣ በካልነት ናይ ሕማም እውን ኣሎ፣ ተርእዮታት ኣሎ። ንኣብነት ኣብ ኣራንሺ ዋይት ፍላይ ወይ ከኣ ጻዕዳ ሓመማ ንብሎ ክሳብ ሕጂ መግትኢ ዘይተረኸበሉ ሓደ ናይ ኣራንሺ ጸገም ኣሎ። ናይ ማንጉስ ብብዝሒ ከኣ ናይ ዘይቱን ኢለ ዓንተወይ ዝገለጽክዎ እውን እዚ ሜዲትራንያን ፍሩት ዎርም ዝበሃል ንሱ እውን ሓደ ካብቶም ኣሸገርቲ ሕማማት እዮም። ስለዚ ንሓረስቶት ኣሸገርቲ ኮይኖም ኣለዉ ማለት እዩ። እዚ ከኣ ብምኽርን ማዕዳን ናይ ሚኒስትሪ ሕርሻን ክኢላታት ማዕበላት ሚኒስትሪ ሕርሻን ብዝቕረበሎም ዘሎ ብናይ ዕዳጋን ለቓሕን እናተቓለስዎ ይነብሩ ኣለዉ። ግን ኮይኑ መሓንቆ ናይ እትዋት ኮይኑ ኣይተረፈን ማለት እዩ። ግድን መሓንቆ ኣሎ። ፈለማይ ለንዛም ለረይ ንሕነ ንትነፋዕ እበ ህሌነ፣ ለቴክኖሎጂ ምን ነረክባ ዘ ግሩም ቱ፣ ላኪን ምስለ ሐረስቶትነ ኢገይስ እንተ ለንዛም ናረይ ረይ ሀላ እብል ናይ ድሮብ ልበሃል ወረይ ሀላ ዘለ እቅትሳድ ማይ ሐውድ ምን። አዜ ሕነ ሕዴነ ናማይ አለብናነ አወል እትለ መንጠቀትነ ናማይ ሕዴነ ሚ ገብእ እምካንየት ናላ ማድያተ በህለቼ ለናፍታ ወእሊ ቀለ ሰበት ሀለ ህቱ ቱ ለሀሰየ ወደ ዲቡ። ለማይመ ግሩም ሀለ፣ ላኪን ለማይ ከመ ልብሎ ዐለው ገሌ ሐረስቶት ቀደሜ ለተሃገው፣ ግሩሽ ሰበት ኢረክብ፣ እብ 5 ልትር፣ እብ 3፣ እብ 3፣ 5 ልትር እንደ ወዴከ ጃርዲን ኢልሰቴን። ጃርዲን መዕናሀ ማደት እግል ለሀለ እግልከ ቡ፣ ንትመና ህዬ ምነ ሕኩመት ከማን እብ ስለ ዝሩፍ እቅትሳድየ ለህሌት ናለ ደውለት እንደ ትቀየረ ህዬ ምነ ደረጀት ለዐለው ዲቡ ምኑ ወለዐል እግል ልግብኦ ንትመነ እግሎም ማለት። ሕነ ቃትልነ ለሀላ ናፍታ ቱ። ናፍታ ለብና ንሕነ እድል ናፍታ እሊ ዕጨይ እሊ ትሬ ለህሌከ ዲብ 4 ሜል ትለሰቴ አራንሺ። አራንሺ ቱ ኩሉ እሊ ዕጨይነ ወል አራንሺ ሌጣ ቱ። ብዙሕመ ምን ትብልኝ ወዴነ። እሊ አራንሺ ህዬ ዲብ 5 ምዕል 4 ሜል ሐቆ ይሀብካሁ ለፍሬሁ ኖስ ልትከፍከፍ። አዜ ናፍታ ሕነ ምን ሀመሺ ሎስ ለስራይ ለደወ ኖሱ ናይ ምን ትብሉመ ሽፍርመን ወግኒዳ ቀድር ኮንሺማት። ናፍታ ላኪን ሕነ እብ 3000 እንደ ደፋዕከ እሊ ጀርዲን ልትሬ ለሌከ እብ ዕንታትከ እብ ከም ምን ትብሉ ክምሰተ ኖስከ ትገንሐ ሌከ። አደ ለቃትልነ ለሀለ ሕነ ለፈግሮ ብዙሕ ቱ። ሕነ ነአትዮ ሑድ ቱ። ናፍተ እንደ ሐግላ ኖስከ እብ ዕንታትከ ትግኖቱ። ናፍተ እንደ ሐግላ ሐድገዉ። ሕነ ላኪን እብ ሰሉፍየት ልግባእ እብ አይ ጠሪቀት ነሰትየ ህሌነ፣ ወልሐምድልለ እሊ ትትሬ ለህሌከ አራንሺነ ወለ ሑድመ ምን ገብእ ግሩም ፋሪ ሀለ። ብዝሓም አንፋር ጀርዲን እግል ልውደው ለለሐዙ ህለው። ገሌ ምኖም አምር ተእሲስ ጀራዲን ለይአለቦም ሰበት ቶም ህዬ፣ ክስአት ረአስ ማል እንዴ ወደው እግል ኢልፍሸሎ ፈርሆ። እሊ ህዬ ኦሮት ምነ እት ዐቦት ጀራዲን ክም መታክል ለልትሸረሕ ጋር ቱ። እለ ፈርሀት እለ ላኪን፣ እብ ምክር ወጎማት ተጃርብ ለቦም ሰብ ጀራዲን አው እብ ምክር ወጎማት ምኤምረት ሐርስ ሐል እግል ትርከብ ክምሰል ቀድር፣ ሰብ ጀራዲን ለሙዴርየት ወመክተብ ውዛረት ሐርስ ለሙዴርየት ረአዮም ለሀይቦ። መጀመርያ፣ ዝኾነ ሓደ ወፍሪ ክትገብር እንከለኻ፣ ከም ሓደ ወፋሪ፣ እተን ዘድልያኻ ኣብ ሕርሻ ሰለስተ ነገራት እየን። ቀዳመይቲ መሬት እያ። ድሕሪ መሬት ዓያዪ ጉልበት እዩ። ሳልሰይቲ ኸኣ ካፒታል ወይ ከኣ ገንዘብ እዩ ማለት እዩ። እቲ ኣብኡ ተውፍሮ። ምኽንያቱ ኣብቲ መሬት ዘድልየካ ነገር ኣሎ፣ ንዓያዪ ጉልበት ዝኸፍሎ ነገር ኣሎ። እዘን ሰለስተ ኣብ ዝኾነ ትምህርታዊ እዘን ሰለስተ ነገር እየን። ላንድ፣ ሌበር፣ ካፒታል ኢልና ንገልጾ ማለት እዩ ብእንግሊዝኛ። ሓደ ኣውፋሪ ኣብ ጀርዲን ከኣ ክወፍር ንዝደሊ ሰብ እንታይ እዩ ከማልእ ዘለዎ ኢልና እንተ ሓቲትና፣ መጀመርያ መሬት ክረክብ ኣለዎ። ድሕሪ መሬት ነብሱ ክቀራረብ ኣለዎ። ከመይ እዩ ክቀራረብ ዘለዎ? ኣፍልጦ ክህልዎ ኣለዎ። ኣፍልጦ ካብ መን እዩ ዝረኽቦ? ብዛዕባ ኣትክልቲ እቲ ክተኽሎ ዘልዩ ዘሎ ዓይነት ድዩ? ኣብ ካልእ እውን ክኸውን ይኽእል እዩ። ሕርሻ ብዓቢኡ ኣብ ካልእ እውን ወፍሪ ስለ ዝኾነ፣ ኣብ እንስሳታት፣ ኣብ ካልእ፣ ኣብ ጸባ ከብቲ እውን ወፍሪ ስለ ዝኾነ፣ ኣፍልጦ የድልዮ። ምኽንያቱ ብዘይ ኣፍልጦ ሓንቲ ክገብር ስለ ዘይክእል። እቲ ኣፍልጦ ካብ መን እዩ ዝረኽቦ እንተ ኢልና፣ ክኢላታት ሕርሻ፣ ኣብዚ ሕጂ ግዜ ብዙሓት ክኢላታት ሕርሻ ኣለዉ። ካብ ኮሌጃት ዝፈርዩ፣ ኣቐዲሞም ኣብቲ ቦታ ናይ ሕርሻ ዝጸንሑ ተመክሮ ዘለዎም ሰባት ብዙሓት ኣለዉ። ካብኦም እዩ ተመክሮ ክረክብ ዘለዎ፣ ኣፍልጦ ክረክብ ኣለዎ። ድሕሪ ኣፍልጦ ምርካቡ፣ ባዕሉ ከም መናጀር ኮይኑ ከስርሖ ስለ ዝኽእል ነቲ መሬት፣ ዓያዪ ጉልበት እዩ ክደሊ ዘለዎ። ዓያዪ ጉልበት ምስ ረኸበ፣ ክሰርሑ ዝኽእሉ ሰባት ምስ ረኸበ፣ ብቐጥታ ናብ ወፍሪ ክኣቱ ቀሊል እዩ። ምኽንያቱ ክኢላዊ ዓቕሚ ኣሎ። ክኢላዊ ዓቕሚ ማለት ንዕኡ ፍልጠት ዘቕስሞ፣ ዓያዪ ጉልበት ብጉልበት ዝሰርሓሉ ሰብ ኣሎ። መሰረቱ መጀመርያ ከኣ መሬት ረኺቡ ኣሎ። መሬት እንተሎ ማይ ኣሎ ኣብቲ ከባቢ ኣሎ ማለት እዩ። ስለዚ እዚአን እንድሕር ደኣ ኣማሊኡ ብቐጥታ ኣብ ስራሕ ኣትዩ ኣብ ማዕረቶም ካልኦት ኢንቨስት ዝገብሩ ኣብ ሕርሻ ክኸውን ቀሊል እዩ ማለት እዩ። ምኽንያቱ ከምቲ ክብሎ ዝጸናሕኩ፣ ትሕዝቶ ናይ መሬት ዝምርምር ዘማኽረካ ይኸውን ድዩ ኣይከውን ክኢላ ተወኪስካ ኣለኻ። እቲ መሬት ንክኢላ ኣርኢኻዮ ኣለኻ። ማይ ኣለዎ ድዩ የብሉን ንክኢላታት እንዳ ማይ ኣርኢኻዮም ኣለኻ። ድሕሪኡ ሓረስታይ ክሓርሰልካ ዝኽእል፣ ክዓዩ ዝኽእል ጉልበት በፍራዛ ብዛባ ብማሕረስ ኣዳሊኻ ኣለኻ። ድሕሪኡ ካፒታል እውን ኣለካ። ስለዚ ብቐጥታ ጀሚርካ ከተፍርየሉ ዘይትኽእል መንገዲ የለን። በቲ ሓደ ወገን ቀሊል እዩ፣ ኢንቨስት ክትገብሮ ትኽእል፣ ክትከዶ ትኽእል፣ ቀሊል እዩ ንብሎ። በቲ ሓደ ወገን ከኣ ከቢድ እዩ፣ ምኽንያቱ ቁሩብ ኣፍልጦ የድልየካ፣ ካፒታል የድልየካ፣ መሬት የድልየካ ስለ ዝኾነ እንብሎ። ስለዚ ቀሊል ዝገብሮ ነገር ኣሎ፣ ክብድ ዝበለ ዝገብሮ ነገር እውን ኣሎ ኢልና እንተለይ ኮይኑ፣ ክኢላ ሰብ እንድሕር ናይ ዓቕሚ ሰብ ዘለዎ እንድሕር ተረኺቡ፣ ቀሊል ወፍሪ እዩ ክብሎ ይኽእል እየ። ካብቲ ካልእ ወፍርታት ንሱ ዝቐለለ እዩ። ኣነ ለሸቅልየ ወላ ዲብ ሕኩማት መሐልየ ግበዳም፣ ናይ አክሳኢ ናይ ዝራዐት ሰበት ገአኮ፣ ለእንሳን ለጃርዲን ግለም ብት ለለሐዜ፣ አፍካር ህሌት ለወድያ። ጠብዓን ህቱ ሐቴ ፍክረት ለይአለቡ አብሰም ማል እንደ ጸበጥከ ሐቴ ግዱደ ኢትቀድርኒ። ፍክረት ናይ አምር ናይ ሐርስ ግለ ሀለ እግልከ ቡ፣ አብ ድራሰት ልግበእ አው አብ ውራሰት መዕናሃ። ምነ ለአበው አዜ ለመንጠቀት እለ ሐመልማሎ መሰለን ምን ዘመን ጥልያን ጀራዲን ዐለት። ጀራዲን እንደ ህሌት ለአዳም ለሸቃላ ለመብዝሑ አዜ ርኤናሁ ምን ገብእ ከማን ለሐንቲ ጥልያን ለዐለው አበይቶም አዜ ለጀራዲን ዲቡ ሸቁ ሀለው። ላኪን ምስለ ተጠውር ዘመን ለሀላ አዜ ለቴክኖሎጂ ወእሊ እግል ንትነፈዕ እበ ሐቆ ገአና፣ ለአዳም ለሐረስታይ አብ ሰላዲ እንደ ኢገብእ እንደ ጌሳ ምስል ወዛረት ሐርስ ቱ አው ለአክሳኢይን እንደ ሀለው፣ ሕነ እተ ለሙዴርየት ብዝሓም አክሳኢይን ናይ ዝራዐት ሀለው ግና፣ ለትፈናተ መጃላት ናይ ጀራዲን ምን ገብእ አው ናለ ዝራዐት ለብዕድ፣ ዲቦም እንደ አዕተመደ አው ምን ልሰአል ከማን እምካንያት ናይ ሙሳዐዳት አው ምክር እግል ልርከብ ቀድር በህለት ቱ ለእንሳን ለሙብተዲእ ለበድእ ለሀለ ዲበ። ተዕሊማ ለትሐዴ፣ እምር ለትሐዴ። ሕነ ሰብ እምር ሂና ናደብ ሒለት ተአትያም ትልሀሌነ ለጀራዲን። ናይ አባዕቦታትነ ይኮን ወናይ አበችነ ይኮን። እብ ቀስብ እብ ሸቀጥ ያኒ በስ ያኒ እግል ንርከብ እንደ ቤልና አትያም ዲብ ሀሌነ። እንዲኮን ለእምር ናይ አለብናኒ። እሊ እምር ለትሐድዩ። ምሁራት አካላት ለትሐድዩ። ለምድር እንተ ትመርመራ ምስል ምሽው ልትሰማማዕ። ሕነ ለምድ እንወዲ ለህሌነ ምስል ምሽው ልትሰማማዕ። ምን ናቅስ ምነ ሀለ፣ ምን ከደን እግል ልምጸእ ለሀለ ዲቡ። እሊታት ምን ልትረከብ ዲቡ ቱ ለምድር እግል ልሽቀ ለቀድር። እብ ስሜት ግሊደት፣ ጃርዲን ግሊደት ትብል እንደ ህሌከ፣ ባጀት፣ መበገሲ እግል ሀለ እግልከ ሀለ እግሉ። መበገሲ ሐቆ አለብከ ሐተ እግል ቴደ ኢትቀድርኒ። መበገሲከ ሚ ቱ? አወል ትምህርት እግል ሀለ እግልከ ሀለ፣ ክፍል ሕርሸ እግል ተምህረከ ሀለ እግለ። እንደ አከበተከ ጃርዲን ከፎ ትገብእ፣ ከፎ እግል ትግበእ ሀለ፣ ለምድርመ እግል ልትመርመር ሀለ እግሉ። አነ እሊ ምድር እንደ ነስኡ ለምድር 95 እንደ ነስኡ እብ ክፍል ሕርሻ እንደ አምጸእኮ አመርመርኩ። ምግል ግባእ ዲብ ቀድር እንደ ይነስኡ እሊ እርድ እሊ። እንደ ይነስኡ ምግል ግባእ ቀድር እሊ እርድ፣ ምግል ርፋዕ ቀድር፣ ምግል ይደ ቀድር። እግሎም ነሰአና አርኤናሁ፣ አስክ እሊ ኩሉ እብ ሕኩመት ዝርኡት እሊ ክፍል ሕርሻ ዝርኡት እሊ ኩሉ አለ ጨይ ጨይ እሊ። እብ ሚትረ ልግባእ፣ ሽፍር ናይ ሕፍረት ልግባእ፣ ከም ለአቴ ወከም ሽፍር ለአትሐድዩ ወከም ሖጸ ናይለ መሓዝ ለአትሐድዩ እብ ምትብሉ ቱ ለወዴናሁ ለሸቄናሁ አምር ሰበት ይዐለ እግልና ዲቦም እንደ ጸጋዕናቱ ላኪን ማል ዐለ እግልና። ለማል ሰበት ዐለ እግልና ምኖም ትምህርት ሌጣ ተ ለለአትሐዴና ለዐለ። እንደ ተማሀርካመ እንተ ባጀት ሐቆ አለብከ ሐቆ ትቀድር ሐቆ ይገአከ ሐተ እግል ቲተ ኢትቀድርኒ። ሳክቱ እግል ቲተ ኢትቀድርኒ ጃርዲን እብ ስሜት ይገብኒ ጃርዲን ስብእነት ለአትሐደ ጃርዲን። ወሱቅ እንደ ገአከ ጃርዲን ሀለ እግል ቲበል ኢትቀድርኒ። ጃርዲን ምስሉ እግል ትትማየት ሀለ እግልከ። አርወሐትከ እግል ተሀብ ሀለ እግልከ። አያ። አወል ሑ ምን ሐ ደርስ። ሑ ምን ሐ ደርስ። አነ በዐል ጃርዲን ገእኮ ምን ገብኒ መጽሐኒ አዞል አነ ጃርዲን ጊደ ሐዘ ህሌኮ። ወለ ጃርዲን ሚ ለአትሐዜኒ? ጃርዲን ሚ ለአትሐዜኒ ፍገር? እንደ ቤለ ግልጀ ልስአል። አነ ሰበት ተጃርብ ብዬ ለህሌት ወለ ለፈግር ወለ ለአትሐዘ ኩለ አነ ስሉቱ። ምንዬ ተጃርብ ወድ ልስአል ወሐቆሃ እግል ወዴ። ተጃርብ ላዝም ምነ ተጃርብ ለብቱ እግል ልስአል ብቱ ሐቆሃ ለወዴ። እንዲኮን ጃርዲን ቀሊል ኢኮን ግትኢደዩ፣ ብዒላሁ፣ ማዩ፣ መቶሩ፣ በዝረቱ፣ ጃርዲን ቀሊል ኢኮን፣ ስሙ ቀላል ተ እንዲኮን ግትኢደዩ ቀሊል ኢኮን። ሒለት ለትሐዜ።